ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ዮም 14 ኦክቶበር 2025 ቱ። ከአዜ ሳዐት 8 ጋብለ ናይ እለ ሳዐት አክባር ቀበት ዐድ ወካርጅ ንጸበጥነ ማጽአምኩም ህሌና፣ ከከማ አዩድ በረስ አክባር እግል አስተብዴ። መሽሩዕ ስነይ ዐሊ ግድር ምስል ለዐለት ክረም ዲብ ደረጀት ሰኔት ክምሰል ህለ ተሐበረ። እት አቅሊም ምግብ ፍገሪት ተዕሊም እንዴ ትደቀበት ዐደድ ዲብ ኩልያት ለልሓልፎ ደረሰ እግል ልዕቤ ሕበር ልትከደም ህላ። እት ሙዴርየት ሐልሐል ገብእ ለህለ ወራታት ሕፍዘት ዕጨይ ወገማል ስን ገይስ ክምሰል ህለ ተአመረ። ምውዳቅ ጸሓይ ዲብ አፍሪቅያ ልተበዓሁ ለህለየ ዐግል ሰበብ መሻክል አምን ጋብእ ክምሰል ህለ ተሐበረ። እት ዲሞቅራጥየት ጀምሁርየት ኮንጎ እግል ልትሀወን ለትበጽሐት እትፋቅ ትትከየድ ክምሰል ህሌት ልትሀደግ። ወቻይና ምስል ድወል አፍሪቀ ዕላቀተ እግል ተዓቤ ክምሰል ከድም ሸርሐት። አርእስ አክባር ታብዑ ጸናሕኩም፣ ዲብ ተፋሲል አክባር ግንትዓዴ። ዲብ ሐን መአሰሰት ዘሪእ ወንዋይ ኤርትርያ ለትትመቃራሕ ምን ሕሊል ጋሽ እባ ከሽፍ ወሒዝ ለልትዐመር መሽሩዕ ስነይ ዐሊ ግድር ምስል ለዐለት ከረም ዲብ ደረጀት ሰኔት ክምሰል ህለ ተሐበረ። ተፋሲል እሊ ከበር ምን ሳልሕ እድሪስ ገማ ግንታብዑ። ዲብ ሐን መአሰሰት ዘሪእ ወንዋይ ኤርትርያ ለልትመቃራሕ፣ ምን ሕሊል ጋሽ እበ ሸክፍ ውሒዝ ለልትዐመር መሽሩዕ ስነይ ዐሊ ግድር፣ ምስል ለዐለት ከረም ዲብ ደረጀት ሰኔት ክም ህላ ተሐበረ። መመቃርሓይለ መሽሩዕ አሰይድ ዳዊት አብርሃ፣ ዮም ዓመት እብ ዓመት 1770 ሄክታር ማሼላ፣ ሱፍ፣ ስምስም ወዕፉን ዕሙር ክም ህላ፣ ምን እሊ ለ1404 ሄክታር እብ አፍራድ ወመሓብር እብ ሐቅ መትነፈዖት፣ 230 ሄክታር ህዬ እብ መአሰሰት ዘሪእ ወንዋይ ክም ተዐመረ እንዴ ሐበራ፣ ማሼለ ዲብ ደረጀት ወሊድ፣ ስምስም ወሱፍ ህዬ ዲብ አቲ ክም በጽሐ ሸርሐ። ሐረሶት እብ ዐውል ራትዕ ለረክቡ ከደማት ትራክተራት ወደማነት ማይ እተይ ሰኒ እግል ልርከቦ ለሰድዮም ክምቱመ አትአመራ። እት 4 ሄክታር ለጀረባ ሱፍ ዲብ ደረጀት ሰኔት ከም በጽሐ ለሐበረ አሰይድ ዳዊት፣ ለመአሰሰት ዘሪእ ዜድ እበ ፈይሐት ገበይ እግል ልትዐመር ዲበ ትወድዩ ለህሌት ጅህድ፣ ሐርስ ሱፍ እበ ትወቀለት ገበይ እግል ልትከደም እቱ ከምቱ አብርሃ። እተ መሽሮዕ መሕበር እንዴ ትከምከመው ለለዐምሮ አንፋር መሕበር አዋልድ አንሳት ኤርትርያ ወመሕበር ምስኩናም ኤርትርያ ለወደዉ ጅህድ ክም መሰል ከም ልሸራሕ እንዴ ሐበራ፣ ሉሉ ወዱ መዳሊት ዲብ እተዮም ዶር ሰኒ ከም ቡ አፍሀማ። አሰይድ ዳዊት ደንጎባ፣ እትሊ ሒን እሊ ዲበ ባካት ሰራይር ሰበት ልትርኤ ህላ፣ ለከስሰ ጀህት ለተሐዜ ምስዳር እግል ትንሰእ እንዴ ትላካ ሐረሶትመ እግል ልደገጎ አትፋቀዳ። መዐመረት እብ ጀሀቶም፣ ዮም ዓመት እበ ለዐለት ከረም ቅዝር ሐርሶም ዲብ ደማነት ላበ ደረጀት ከም ህላ እንዴ ሐበረው፣ እበ እሉ ወዱ ህለው ጅህድ ወመዓወነት መአሰሰት ዘሪእ ወንዋይ እተይ ሰኒ እግል ልርከቦ ስእያም ከምቶም ሸርሐው። ሐምደካ ሳልሕ እድሪስ ገማ። ዲብ ብዕድ ከበር ምን ንትዐዴ፣ እዳረት አቅሊም ጋሽ በርካ ዲብ ዮም 13 ኦክቶበር ዲበ ወደዩ ህድግ ጌማም ወራታት ፈዓልየት በርናምጅ ዐማር እግል ተአፍየሕ ወከደማት እጅትማዕየት እተ ሐልፈው ሰዕ ወረሕ እንዴ ገብአ ታርፍ ለህላ እብ ተማመት እት ፍዕል እግል ልውዓል ዲቡ ለሰደ ተጠውራት ዲቡ ሀድጋ። እተ መናሰበት እብ መዓወነት ጀሃት ሕኩመት፣ ቅያደት ሕኩመት ወሸዐብ ለሰርገለ ወራታት ዲብ ወራታት ፈዓልየት ለዐለ መካስብ ወተሐድያት ለከስስ ሐብሬ እብ መስኡሊን አቅሳም እዳረት አቅሊም ወአፍረዐት ውዛራት ለትቀደመት ህላ፣ ዲብ መብዝሑ መጃላት ፈዓልየት ሰኒ ከምሰል ቀደመት ሐበረ። እብ አሳስ ለትቀደመ ተቅሪር፣ እት ሕፍዘት ማይ ወትርበት፣ አዳላይ ሸትል፣ ሸትል ንዛም ተንዚም ከዳስተር፣ ዳፍዖት ሕማም ጽጋዕ፣ ወራታት እሕሳእያት፣ ንዛም ሐብሬ ጆግራፍያይ ለትረአ ሕዳን ወፈዛዐት መጋድዕ ናይለ ወራታት እግል ልትሰያሕ መትፋቃት ቀደመ። ሙሽተሪከት እብ ጀህቶም ነዳፈት ድዋር ወተጠውራት አው ወራት ረሸዶት ድድ ጫጮት አስማም ዲብ ሙዴርያት ሸምብቆ፣ ጋሽ ለዓል ወባርንቱ ዋጅብ እግል ልሰርገል መቅደረት መሀንድሲን ዲብ ሙዴርያት እት ኩሉ ለአበጽሕ እቡ አግቡይ እግል ለሀሌ ወሳይቅ መፎድየት አብያት ዲብ አካናት ምግባይ እግል ልትጸበጥ አግቡይ ሸትል ንዛም ከዳስተር ዐፍወን፣ አግቡይ ሽቁል ንዛም ከዳስተር ተስጂል አሀምየት ለከስስ መምርሕ ዋድሕ እግል ልትሀየብ ለልብል ወብዕድ ረአይ ቀደመው። ሓክም እቅሊም ጋሽ በርከ ሰፊር መሕሙድ ዐሊ ሕሩይ እተ ቀደመየ ናይ ካቲማ መከለሲ ከሊመት፣ መጥመጦርለ ለትኤተነ በርናምጅ እብ ተማመት እግል ልትርኤ ገብእ ለህለ ጅሁድ፣ መጃላት ሐርስ፣ ርዝቅ ንዋይ ወዳፍዖት ሕማም ጽጋዕ ወብዕድ ወራታት ሐን ደሐን ሕስር እግል እንዴ ልትሀየቡ እንዴ ለትፋቅድ ዶር ወመሻረከት ሸዐብ ወቅያደት ምውዳቅ ጸሓይ ሐመዳ። እት አቅሊም ምግብ ፍገሪት ተዕሊም እንደ ትደቀበት ለበዝሐ ዲብ ኩልያት ለልሓልፎ ደረሳ እግል ልዕበ ሕሰር እብ ሕበር እግል ልትከደም ከምሰል ቡ መስኡል ወሕደት መታብዐት መዳርስ ካልአይት ደረጀት መምህር ዮሃንስ ሰለሞን ሐበራ። አዜመ ተቅሪር እግል ሀለ ግናቱ ዓሽ ዑስማን እግል ተቀድሞ። እተ ሐልፈ ሰኔታት ቅያስላ ናይ ዲግሪ ወዲፕሎም ንቃጥ ለመጽኦ ደረሳ ዘይድ ክምሰል ሀላ እንደ ሐበራ፣ እት ሰነት ድራሰት 2022 2023 ሐድ 2550 ለዐላ ቅያስ ዲብ ሰነት ድራሰት 2023 ወ2024 ዲብ 2694 ክም ወቀላ፣ እት ሰነት ድራሰት 2024 2025 ለዐላ ዐደድ ዲብ 2703 ክምሰል ዐባ ሸርሐ። እት እምትሓን ሸሃደት ሰነት ድራሰት 2024 2025 1788 በህለት 22.2 ምእታይት ናይ ዲግሪ፣ 915 በህለት 11.3 ምእታይት ናይ ዲፕሎም ንቃጥ ክምሰል አምጸው፣ 334 ደረሳ ህዬ አርበዕ ንቃጥ ጣምም ለአምጸው ክምሰልቶም፣ 227 በህለት 68 ምእታይት ምን እሊ ህዬ አቅሊም ምግብ ክምሰልቱ አብርሃ። እለ ፍገሪት እለ ዝያድ እግል ትዕቤ ዮም ዓመት እግል ደረሳ ዲብ ናይ ዕርፍ ወቅቶም ሰዳይት ምህሮ ክምሰል ትትሀየብመ አፍሀማ። መዳርስ ካልአይት ደረጀት እግል ደረሳህን ፈዳብያም ዲብ ለአትናይታ ወዲያሁ ለህለያ ወራታት ወጅህድ ህዬ፣ ዲብ ደረሳ ንየት መጃገረት ለወቅል ሰበት ቱ እግል ልተላሌ ክምሰልቱ አፍሀማ። ሹክረን ዓሽ ዑስማን። እት ሙዴርየት ሐልሐል ገብእ ለህላ ወራታት ሕፍዘት ዕጨይ ወገማል ሰኒ ገይስ ከምሰል ህለ ተሐበራ። መስኡል መራቀበት ዕጨይ ወሐይዋናት ከደን አሰይድ ጅምዕ መሐመድ እድሪስ እግል ኤሪና እተ ሀበየ ሐብሬ፣ ፈሀም ሙጅተማዕ ዲብ ሕፍዘት ዕጨይ ዲብ ዘይድ መጽእ ሰበት ህላ፣ ዲብ ዕጨይ ለጀሬት ከራብ ከምሰል ነቅሰት ወዕጨይ አስል ዲብ ገምል መጽእ ከምሰል ህላ አብርሃ። ዲብ እዳረት ደዋዬሕ ሐልሐል፣ መለብሶ፣ ገርበት፣ መትከል አቤት፣ ማይ አዋልድ ወራህይ እግል ረዘቆት ዕጨይ አስል ገብእ ለህለ ጅሁድ ፍገሪት ከም ትረከበት ምኑ እንደ ሐበራ፣ ዳዕሮ፣ ሳግላ፣ ቀረጽ ወጸሓት እንደ ተሐፈዘ ሰኒ ከምሰል ህለ ተአመራ። እት መርከዝ ሸትል ሐልሐል ለዳለ ለህለ ሸትል፣ እብ መሻረከት ሸዐብ፣ ሸቃለ ወሕኩመት ዴሽ ዕሩቅ ወሹርሹር ለዐለ አርድ ጋምል ከምሰል ህለ እንዴ ወደሐ፣ ፍንጌ እዳራት ደዋዬሕ፣ ውዛረት ሐርስ ወቅዋት ድፋዕ ወበዐል ስልጠት ዕጨይ ወሐይዋናት ከደን ለህሌት መዓወነት ሐመዳ። ናይ ዶሉ መስኡል እዳረት ዳሕየት መለብሶ አሰይድ እብራሂም መሐመድ ሓምድ እብ ጀህቱ፣ ሸዐብ ምን ወክድ ዲብ ወክድ ዲብ ሸትል ወራዐዮት ወዓቅቢት ዕጨይ እምጽእ ለህለ ፈሀም ሕፍዘት እግል ትደቀብ ልትከደም ከምሰል ህለ ሐበራ። እት ሙዴርየት ደቀምሐረ ለህሌት መድረሰት ካልአይት ደረጀት ባና ሓርነት፣ ዲብ እምተሓን ካልአይት ደረጀት ማትሪክ ንቃጥ ውቁል ለሰጀለው 48 አንፋር 37 ደውረት ክድመት ወጠን ደረሳሀ ጃኢዛት ሀበት። ዲብ ዮም 12 ኦክቶበር ዲበ ገብአት ዓደት፣ ሙዲር ለመድረሰት አሰይድ አስመሮም ታደሰ ለጀዋኢዝ ለነስአው ምን ሰለስ አስክ አርበዕ ኑቃጥ ለአምጸው ከምቶም እንዴ ሐበራ፣ ዲብ ኩልያት ድራሰቶም እግል ዝያድ ፍገሪት እግል ልክደሞ ትፋቀዳ። ዲብ እምተሓን ሸሃደት ሰነት ድራሰት 2024 2025 ምን ለሻረኮ 224 ደረሳይ፣ ለ113 በህለት 50.4 ምእታይት ምን ለሐልፈው 13 ህዬ ኑቃጥ ታምም በህለት አርበዕ ኑቃጥ ከምሰል አምጸው ሐበራ። መስኡል ፈረዕ ተዕሊም እታ ሙዴርየት እቅሊም ምግብ እስታዝ ሀብተዝጊ ክዳኔ እብ ጀሀቱ፣ ለተሀየበ ጀዋኢዝ ፍገሪት ጅሁድ ዋልዴን፣ ሙደርሲን ወደረሰ ከምቱ እንዴ ሐበረ፣ ዋልዴን ዲብ ዐውተ አጀኒቶም ተእሲር ሰበት ቦም እብ ለትወቀለት እግል ለአተላልወ ትፋቀዳ። እምበል ለፍገሪት እለ መድረሰት ባና ሓርነት እብ ደረጀት አቅሊም ግብለት ለልትሀየብ ጃኢዘት ደንደን ነስአት። አስክ እላ ታብዑ ጸናሕኩም አክባር ቀበት ዐድ ሐቆለ መትዓዴቲ እብ አክባር ካርጅ ክል አቅብለኩም። አርሕብ ብኩም እብ ድግማን ዲብ አክባር ካርጅ እግል ንትዓዴ። ድወል ምውዳቅ ጸሓይ ዲብ አፍሪቅያ ልተበዓሁ ለህለያ ዐግል ግረ እስትዕማር ሰበብ መሻክል አምን ጋብእ ከምሰል ህላ ለድወል ምን ቅሩብ ላደሉ ሰብ መቅደረት ሐበረው። ፈረንሳ ላብተን ድወል ምውዳቅ ጸሓይ ዲብ መንጠቀት ሳሕል ናይ ምውዳቅ ጸሓይ አፍሪቅያ ወድያሁ ለህለያ ሐምለት ዐስከርየት ምስል መካይድ ለእስትዕማር ከምሰልቱ ለሰብ መቅደረት ለሐብሮ ህለው። ድወል መንጠቀት ምውዳቅ ጸሓይ አፍሪቃ ሀለዮት ፊራሮ ዐስከርየት ድወል ምውዳቅ ጸሓይ ከምሰል አክተማ ምንማ ሐበረያ፣ ለትፈረረ ዋይዲባት እብ ስቱር ዋድሕ ክምሰል ኢበጥረ ልትሀደግ ህላ። ዔማት አክባር ምውዳቅ ጸሓይ፣ ሓለት አምን መንጠቀት ምውዳቅ ጸሓይ አፍሪቅያ እት ተሐውን ትመጽእ ክምሰል ህሌት ለሀበያሁ ለህለያ ሸርሕ ዎሮት ምንለ ዋይዲባት ክምሰልቱ ልሸረሕ ህላ። ለሸርሕ ድወል ምውዳቅ ጸሓይ አግደ ህዬ ፈረንሳ ናይ እስሕባብ አጀንደታ ሐቆ ለፈሽላ ለልትሐበክ ለህላ ናይ ምነይ ደዓያት ክምሰልቱ ሕኩመት ለዐድ ተሐብር ህሌት። ቡርኪናፋሶ ወማሊ ኔጀር ተእሲር ድወል ምውዳቅ ጸሓይ እብ ዓመት ፈረንሰ ህዬ እብ ፍንቲት እግል አስረቶት ምስል ለዐድ ለዐለ እግለን ናይ አምን ወዐስከርየት ዕላቀተን እንዴ በትከየ ዴሸን ምን አርደን ክምሰል አፍገረየ ልትአመር። እለ ምስዳር እላ እባ ለትቀጸበት ፈረንሳ አምንለ መንጠቀት እምበል ሰዳይት ካርጅ ደማነት ክምሰል አለቡ ትትቃወም ህሌት። ምናተ ዴሽ ፈረንሳ ሰበብ መሻክል አምን ከምቱ ለሐበረየ ለድወል መንጠቀት ምውዳቅ ጸሓይ አፍሪቅያ አምን ድወል ለልአደምን ሕበር ክምሰል ከድመ ወፍገሪት ክምሰል ረክበየ ምኑ ሸርሐያ። ናይ አምን ወዐስከርየት መሻክል ዲሞቅራጥየት ጀምሁርየት ኮንጎ እግል ልትሀወን ለትበጽሐት እትፋቅ አብጠሮት ዘብጥ ትትሐሸም ክምሰል ኢህሌት መነዘመት ምጅልስ ቅራን ሐበረያ። ሕኩመት ኮንጎ ሐሽም ወመቃወመት ኤም23 ለትበጽሐ ዲብ ወርሕ ጁላይ ለትፈረመት እትፋቅ ምን ክፍለት ወርሕ ኦጎስት እት ፈዕል እግል ትውዐል ምንማመ ዐላ አስክ እላ ክምሰል ኢትሐሸመት ልትሀደግ ህላ። ክልኤ ለጀሃት ዲብ ኪደትለ እትፋቅ ሕድ ሸክያ ክምሰል ህለያ ለሸርሐት መነዘመት ምጅልስ ቅራን፣ እባ እትፋቅ እግል ልትቀየዳ ሉክያት ህለያ። ሐሽም ስሉሕ ኤም23 ምን መአንበት ናይ እለ ሰነት እታ ወደዩ ዐመልያት ዐስከሪ ወመዳይን እስትራቲጅ እንዴ ጸብጠ መሻክል ዐድ ኬልሞ ክምሰል ህለ ልትአመር። እብ ሰበብላ ዲብ ቅብለት ኮንጎ ሱዱፍ ለሀለ ደግሽ ምንለ ሐልፋ ሰኖታት ሐድ 10,000 ነፈር ልትቀተሎ እት ህለው ዝያድ 7 ሚልዮን ክምሰል ሸዕተረው ልትሀደግ። እግል ደማነት አምን እንዴ በሀላ ዲብ ዐድ ክሱእ ህላ ሐድ 15,000 ዴሽ ዐስከሪ ሕፍዝ ሰላም መነዘመት ምጅልስ ቅራን አስክ እላ ለአግደዩ ዶር ክምሰል አለቡ ልትሸረሕ። ናይ ደንጎበ ኸበር። ጀምሁርየት ቻይና ምስል ድወል አፍሪቀ ለህሌት እግል ዕላቀት እግል ተዓቤ ክምሰል ከድም ሸርሐት። እሊ ለሸርሐ ርኢስ ውዘራእ ቻይና ሊ ኪያንግ ማለ 13 ኦክቶበር ምስል ርኢስ ጋና ድራማኒ መሃማ ዲብ ቤልጂን እተ ወደዉ ህድግ ቱ። ለህድግ ቻይና ወጋና ዲብ እቅትሳድ እብ ዓመት ዲብ ተጃረት ህዬ እብ ፍንቲት ለበን ተ መዓወነት እግል ልጠውራ ክምሰል ከድመ ሸርሐያ። እምበል እሊ፣ ዲብ ሐርስ፣ ስያሐት፣ ጣቀት፣ ዓፍየት ወብዕድ መጃላት ሕበር እግል ልሽቀያ ክምሰል ተንመ አትአመረያ። ርኢስ ጋና ድራማኒ መሃማ ዲበ ሀበዩ ሸርሕ፣ ቻይና ዕላቀተ ምስል ድወል አፍሪቀ እግል ተደቅብ ትወድዩ ለህሌት ጅሁድ እንዴ ሐመደ፣ ዐዱ እት ዐግል ሐቴ ቻይና ለቡቱ መብደእ አከዳ። አርእስ አክባር እንዴ ደገምነ እግል ንሳረሕ ምንኩም። መሽሩዕ ስነይ ዐሊ ግድር ምስል ለዐለት ከረም ዲብ ደረጀት ሰኔት ክምሰል ህለ ተሐበረ። እት አቅሊም ምግብ ፍገሪት ተዕሊም እንዴ ትደቀበት ዐደድ ዲብ ኩልያት ለልሓልፎ ደረሰ እግል ልዕቤ ሕበር ልትከደም ክምሰል ህለ ተሐበረ። እት ሙዴርየት ሐልሐል ገብእ ለህለ ወራታት ሕፍዘት ዕጨይ ወገማል ሰኒ ገይስ ክምሰል ህለ ተአመረ። ድወል ምውዳቅ ጸሓይ ዲብ አፍሪቅያ ልተበዓሁ ለዐለየ ዐግል ሰበብ መሻክል አምን ጋብእ ክምሰል ህለ ተሐበረ። እት ዲሞቅራጥየት ጀምሁርየት ኮንጎ እግል ልትሀወን ለትበጽሐ እትፋቅ ልትከየድ ክምሰል ህለ ልትሀደግ። ቻይና ምስል ድወል አፍሪቀ ዕላቀተ እግል ተዓቤ ከም ከድም ሐበረት። እግል ዮም ምሴት ለዳለ አክባር ቀበት ዐድ ወካርጅ ዲብ እለ ታምም ህለ። ብጀህቼ እግል እሳረሕ ምንኩም ቱ። ምስል ለተሌ በርናምጃትና ምሴት ኬር ወበርከት።